ܫܠܡܐ ܥܠܘܟܘܢ، ܐܕܝܘܡ ܟܡܠܚ ܠܗ ܕܪܣܐ. ܐܢܐ مدرسة الكيمياء، ܕܪܣܐ ܕܡܩܪܢ كيمياء، ܕܪܫܐ ܕܐܝܬܠܢ 12، صف ܣܕܪܐ 12، ܝܘܠܦܢܝܐ. ܐܕܝܘܡ ܟܡܠܚ ܠܗ ܕܪܫܐ ܬܪܝܢܐ، ܡܟܡܠܚ ܠܗ ܦܣܘܩܐ ܩܕܡܝܐ، ܣܗܡܐ ܩܕܡܝܐ ܚܠܝܛܐ ܡܘܕܝ ܐܝܬܠܢ ܦܝܫܐ ܓܘܗ. ܐܝܬ ܗܘܐ ܦܝܫܐ ܓܘܗ ܐܠܟܬܪܘܠܝܬܐ، ܗܘܠܗ ܐܠܟܬܪܘܠܝܬܐ، ܐܠܟܬܪܘܠܝܬܝܐ، ܐܝܬܠܢ ܠܐܟܐ، ܗܘܠܗ ܐܠܟܬܪܘܠܝܬܝܐ. ܐܝܬܠܢ ܘܗܘܠܗ ܠܐ ܐܠܟܬܪܘܠܝܬܝܐ. ܐܬܝܢ ܚܙܝܢ ܩܕܡܝܐ ܗܘܠܗ ܐܠܟܬܪܘܠܝܬ. ܝܠܗ ܗܘܠܗ. ܝܠܗ ܗܘܠܗ ܕܝܘܝ ܓܘ ܡܝܐ ܘܬܪܣܝ ܫܪܝܐ ܡܡܛܝܢܐ ܠܠܦܐ ܟܗܪܒܝܐ ܒܥܠܬܐ ܕܬܪܣܬܐ ܕܐܝܘܢ̈ܐ ܗܘܐ ܠܝ ܣܝܘܡܐ ܘܓܠܘܙܐ. ܝܬܪܣ ܐܝܘܢ̈ܐ ܣܝܘܡܐ، ܐܝܘܢ̈ܐ ܓܠܘܙܐ. ܠܐܢܐ ܬܪܣܝ ܐܝܘܢ̈ܐ ܣܝܘܡܐ ܘܐܝܘܢ̈ܐ ܓܠܘܙܐ، ܐܢܝ ܝܠܗ ܐܠܟܬܪܘܠܝܬܝܐ. ܐܝܟ ܕܐܢܝ ܐܝܬܠܝ ܠܐܟܐ، ܐܬܝܢ ܚܙܝܢ ܐܕܫ̈ܐ ܕܐܢܝ، ܡܐܟ ܕܐܢܝ ܘܕܐܢܝ ܐܝܬܠܢܝ. ܡܐܟ ܕܐܢܝ ܬܪܣܝ ܐܢܐ ܗܘܠܗ ܐܠܟܬܪܘܠܝܬܝܐ. ܘܒܘܫ ܪܒܐ ܐܝܬܠܢܝ ܠܐܟܐ، ܐܝܟ ܐܝܬܠܢܝ ܠܐܟܐ ܡܪܟܒܐ ܐܝܘܢܝܐ. ܐܢܐ ܒܘܫ ܪܒܐ ܬܪܣܝ ܫܪܝܐ ܗܘܐ ܠܢܝ ܐܠܟܬܪܘܠܝܬܝܐ ܕܐܢܝ. ܡܐܟ ܕܐܢܝ ܐܝܬܠܢܝ ܠܐܟܐ، ܐܝܟ ܟܠܘܪܝܕ ܕܐܢܝ ܐܝܬܠܝ ܕܨܘܕܝܘܡ. ܫܩܠܢ ܛܘܦܣܐ ܠܕܝܗ. NaCl. NaCl، ܐܝܓܗ ܕܪܝܢ ܐܢܐ ܓܘ ܡܝܐ، ܕܪܝܢ دائما ܡܝܐ ܡܬܢܐ ܪܫ ܓܪܐ. ܠܡܘ؟ لأنه ܗܘ ܚܕ ܡܨܥܐ ܝܠܗ ܠܕܝܗ، ܚܕ ܡܨܥܐ ܝܠܗ ܡܪܟܒܐ ܐܝܘܢܝܐ. ܐܝܓܗ ܕܗܘܐ ܝܠܗ ܐܢܐ ܕܪܝܢ ܪܫ ܓܪܐ، ܬܪܣ ܠܝ ܐܝܘܢܐ ܣܝܘܡܐ، ܐܝܘܢܐ ܓܠܘܙܐ. ܐܝܓܗ ܬܪܣܝ ܐܝܘܢܐ ܣܝܘܡܐ ܘܐܝܘܢܐ ܓܠܘܙܐ، ܐܘܬܘܡܬܝܟܝܐ ܝܥܢܝ ܡܘܕܝ ܝܗܘܐ؟ ܡܡܛܝܢܐ ܠܠܦܐ ܟܗܪܒܝܐ. ܡܡܛܝܢܐ ܠܠܦܐ ܟܗܪܒܝܐ. ܬܪܝ ܐܝܬܠܢ ܝܥܢܝ ܝܠܗ ܡܪܟܒܐ ܫܘܬܦܝܐ ܩܘܛܒܝܐ. ܟܠ ܐܕܫ̈ܐ ܕܚܡܘܨܐ ܕܐܝܬܠܝ ܠܐܟܐ. ܟܠ ܐܕܫ̈ܐ ܕܚܡܘܨܐ. ܟܠ ܐܕܫ̈ܐ ܕܡܠܚܐ ܐܝܬܠܝ ܟܢܐ. ܟܠ ܐܕܫ̈ܐ ܕܚܡܘܨܐ. ܐܝܟ ܕܐܢܝ ܐܝܬܠܢܝ HCl. HCl، ܐܝܓܗ ܕܪܝܢ ܐܢܐ ܓܘ ܡܝܐ، ܗܘܦܐ ܗܘܐ ܠܝ. ܐܟܐ ܗܘܐ ܠܝ، ܫܩܠܚ ܐܝܐ ܓܘ ܦܣܘܩܐ ܬܠܬܐ. ܐܝܓܗ ܕܪܚ ܐܢܐ ܓܘ ܡܝܐ، liquid ܠܐܟܐ، ܡܘ ܒܪܐ ܠܝ؟ ܡܝܐ ܝܫܩܠ ܐܝܬܠܢܝ ܠܐܟܐ ܗܝܕܪܘܓܝܢ ܕܐܘܐ ܩܘܛܒܝܐ، ܘܬܪܣ ܠܝ ܐܝܘܢ ܗܝܕܪܘܢܝܘܡ ܣܝܘܡܐ، ܡܢܗ ܕܝܗ ܐܝܘܢ ܗܝܕܪܘܟܣܝܕ ܡܘܕܝ ܗܘܐ ܠܝ ܠܐܟܐ؟ ܓܠܘܙܐ. إذن ܐܘ ܡܘܕܝ ܝܠܗ؟ ܡܡܛܝܢܐ ܕܠܦܐ ܟܗܪܒܝܐ. ܡܘܕܝ ܗܘܐ ܠܝ ܠܐܟܐ؟ ܡܡܛܝܢܐ ܕܠܦܐ ܟܗܪܒܝܐ. ܐܬܝܢ ܚܙܝܢ ܠܐ ܐܠܟܬܪܘܠܝܬܝܐ ܗܘܠܗ، ܗܘܠܗ ܕܝܘܝ ܓܘ ܡܝܐ ܘܬܪܣ ܫܪܝܐ ܗܘܐ ܠܝ ܠܐ ܡܡܛܝܢܐ ܕܠܦܐ ܟܗܪܒܝܐ. ܠܐ ܠܦܐ ܟܗܪܒܝܐ. ܐܝܟ ܕܐܢܝ ܐܝܬܠܢܝ، ܐܢܐ ܢܫܩܠ ܠܝ ܠܐܟܐ ܟܠ ܡܪܟܒܐ ܠܐ ܩܘܛܒܝܐ. ܛܘܦܣܐ ܠܕܝܗ، ܐܝܟ ܡܪܟܒܐ ܠܐ ܩܘܛܒܝܐ. ܡܐܟ ܕܐܢܝ ܐܝܬܠܢܝ ܫܟܪ، ܡܪܟܒܐ ܗܕܡܝܐ. ܐܝܟ ܫܟܪ ܡܢ ܡܪܟܒܐ ܗܕܡܝܐ، ܫܟܪ ܘܡܪܟܒܐ ܗܕܡܝܐ ܐܝܬܠܢܝ. ܗܡ ܫܟܪ ܡܪܟܒܐ ܗܕܡܝܐ. ܗܕܡܝܐ. ܐܝܟ ܐܝܬܢܘܠ، ܟܘܚܠܐ ܐܝܬܠܝ ܠܐܟܐ. ܟܕ ܕܝܘܝ ܓܘ ܡܝܐ ܘܠܐ ܬܪܣܝ ܐܝܘܢ̈ܐ ܘܠܐ ܡܡܛܝ ܠܦܐ ܟܗܪܒܝܐ. ܠܐ، ܠܐ ܡܡܛܝ ܠܦܐ ܟܗܪܒܝܐ. ܗܕܝܐ ܐܬܚ ܚܙܚ ܣܗܡܐ ܕܬܪܝ. ܐܘ ܐܝܬ ܗܘܐ ܦܝܫܐ ܓܘ ܣܗܡܐ ܩܕܡܝܐ، ܕܝ ܕܪܚ ܠܣܗܡܐ ܕܬܪܝ. ܣܗܡܐ ܕܬܪܝ. ܡܘܕܝ ܐܝܬܠܝ ܓܘ ܣܗܡܐ ܬܪܝ؟ ܥܡܠܝܬܐ ܕܝܗܒܬܐ. ܕܐܟܝ ܒܪܝܐ ܠܢ ܥܡܠܝܬܐ ܕܝܗܒܬܐ؟ ܡܘܕܝ ܝܠܗ ܐܢ ܡܥܒܕܢܝܬ̈ܐ ܝܬܝܪ̈ܐ ܐܝܬܠܢ ܥܒܘܕܐ ܬܥܒܝܕܝ ܥܠ ܥܡܠܝܬܐ ܕܝܗܒܬܐ؟ ܕܐܬܚ ܩܪܚ ܠܗ ܠܐܟܐ، ܚܙܚ ܠܗ ܐܝܢܝ ܗܘܠܐ ܐܝܬܠܗ ܕܝܗܒܬܐ ܓܘ ܗܘܠܐ ܐܚܪܢܐ، ܘܕܐܟܝ ܦܝܫܐ ܐܝܐ ܥܡܠܝܬܐ ܕܝܗܒܬܐ. ܗܕܝܐ ܐܝܬܠܢ ܠܐܟܐ ܥܡܠܝܬܐ ܕܝܗܒܬܐ. ܡܘܕܝ ܐܝܬܠܢ؟ ܥܡܠܝܬܐ ܕܝܗܒܬܐ. ܐܝܬܠܢ ܠܐܟܐ ܥܡܠܝܬܐ ܕܝܗܒܬܐ. ܟܠ ܥܡܠܝܬܐ ܕܝܗܒܬܐ ܐܝܬܠܢ ܥܒܘܕܐ ܬܥܒܝܕܝ ܥܠ ܥܡܠܝܬܐ ܕܝܗܒܬܐ. ܐܝܬܠܢ ܥܡܠܝܬܐ، ܚܙܚ ܡܘܕܝ ܐܢ ܬܠܬܐ ܥܒܘܕ̈ܐ ܝܠܗ. ܐܘܐ ܚܕ، ܝܥܢܝ ܡܙܝܕܝ ܝܢ ܡܢܒܨܪܝ ܡܢ ܥܡܠܝܬܐ ܕܝܗܒܬܐ. ܐܗܐ ܩܕܡܝܬܐ ܐܝܬܠܢ ܙܝܕܬܐ ܕܫܛܝܚܘܬܐ ܫܛܚܝܬܐ ܠܕܐܢܝ ܕܝܗܒܐ. ܐܝܕܢ ܠܐܟܐ ܟܡܐ ܙܝܕ، ܡܬܚ ܒܠܐ، ܟܡܐ ܙܝܕ ܫܛܝܚܘܬܐ ܫܛܚܝܬܐ ܕܝܗܒܐ ܙܝܕܐ ܡܢ ܥܡܠܝܬܐ ܕܝܗܒܬܐ ܕܝܗܒܐ. ܥܡܠܝܬܐ ܕܝܗܒܬܐ ܕܝܗܒܐ ܙܝܕܐ. ܥܡܠܝܬܐ ܕܝܗܒܬܐ ܟܡܐ ܕܙܝܕ ܫܛܝܚܘܬܐ ܫܛܚܝܬܐ. ܠܡܘܕܝ؟ ܒܥܠܬܐ، ܠܡܘܕܝ ܝܠܗ؟ ܒܥܠܬܐ ܕܙܝܕܬܐ ܕܡܢܝܢܐ ܕܟܫܦܝܬ̈ܐ ܒܝܢ ܕܝܗܒܐ ܘܕܐܢܝ ܐܝܬܠܝ ܠܐܟܐ ܢܕܘܝܐ. ܒܝܢ ܕܝܗܒܐ ܘܢܕܘܝܐ. ܛܘܦܣܐ ܫܩܠܚ ܠܗ، إنه ܠܐܟܐ ܫܚܝܩܐ ܕܫܟܪ ܐܝܬܠܗ ܕܝܗܒܬܐ ܒܘܫ ܓܘܪܬܐ ܡܢ ܕܐܢܝ ܐܝܬܠܢ ܒܠܘܪܐ ܕܫܟܪ ܓܘ ܡܝܐ. ܕܐܢܝ ܐܝ ܐܝܬܠܢ ܛܘܦܣܐ ܠܐܟܐ. ܬܡܐ ܫܛܝܚܘܬܐ ܫܛܚܝܬܐ ܐܝܬܠܝ ܠܐܟܐ ܕܫܚܝܩܐ ܒܘܫ ܪܒܐ ܝܠܗ ܡܢ ܒܠܘܪܐ. ܐܝܕܢ ܠܐܟܐ ܡܘܕܝ ܗܘܐ ܠܝ؟ ܙܝܕܐ ܠܐܟܐ ܕܝܗܒܬܐ. ܘܬܪܝ ܐܝܬܠܝ ܠܐܟܐ ܡܘܕܝ ܝܠܗ؟ ܡܙܝܥܬܐ ܕܐܢܝ ܐܝܬܠܢ ܫܪܝܐ. ܟܡܐ ܙܝܕ ܡܙܝܥܬܐ ܕܫܪܝܐ ܙܝܕ ܡܢ ܥܡܠܝܬܐ ܕܝܗܒܬܐ ܕܐܢܝ ܐܝܬܠܢ ܠܐܟܐ ܕܝܗܒܐ ܓܘ ܢܕܘܝܐ. ܟܡܐ ܕܡܙܝܕܢ ܙܝܥܬܐ، ܝܥܢܝ حركة ܕܐܘܐ، مثلا ܐܢ ܫܩܠܝ ܟܝ ܕܝܪܝ ܓܘ ܫܟܪ، ܐܢ ܒܪܚܫܢ ܐܝܟ ܡܙܝܥܢ، ܒܘܫ ܓܠܕܐ ܕܝܗ ܫܟܪ ܓܘ ܡܝܐ ܡܢ ܫܒܩܢ ܗܕܟ، ܕܐܢ ܡܢ ܫܒܩܚ ܠܗ ܗܕܟ. ܬܐ ܡܘܕܝ ܐܝܬܠܢ؟ ܟܕ ܙܝܕ ܡܘܕܝ؟ ܒܥܠܬܐ ܙܝܕܬܐ ܕܦܪܣܬܐ ܕܕܩܬܬ̈ܐ ܕܐܢܝ ܐܝܬܠܝ ܠܐܟܐ، ܕܩܬܬ̈ܐ ܕܝܗܒܐ ܓܘ ܢܕܘܝܐ. ܐܢܐ ܒܬ ܚܒܛܢ، ܙܝܕ ܦܪܦܣܬܐ ܕܐܘܐ ܕܩܬܬ̈ܐ ܓܘ ܢܕܘܝܐ ܘܥܒܪܝ ܓܘ ܢܕܘܝܐ. ܡܘܕܝ ܐܝܬܠܢ ܐܚܪܢܐ ܠܐܟܐ؟ ܘܓܕܫܝ ܡܢ ܫܛܚܐ، ܝܥܢܝ ܙܝܕܝ ܡܢ ܐܝܬܠܢ ܠܐܟܐ ܟܫܦܝܬ̈ܐ ܕܗܘ. ܬܠܬܐ، ܐܝܬܠܢ ܙܝܕܬܐ ܕܕܪܓܐ ܕܚܡܝܡܘܬܐ. ܐܢܐ ܟܠܗ ܡܘܕܝ ܝܠܗ؟ ܡܙܝܕܝ ܡܢ ܥܒܘܕܐ، ܡܙܝܕܝ ܡܢ عملية ܕܝܗܒܬܐ. ܙܝܕܬܐ ܕܫܛܝܚܘܬܐ ܫܛܚܝܬܐ، ܡܙܝܕܬܐ ܕܫܪܝܐ، ܬܠܬܐ ܐܝܬܠܢ ܙܝܕܬܐ ܓܘ ܕܪܓܐ ܕܚܡܝܡܘܬܐ. زايد عملية ܕܝܗܒܬܐ، ܟܡܐ زايد ܡܘܕܝ ܐܝܬܠܢ ܠܐܟܐ؟ ܕܪܓܐ ܕܚܡܝܡܘܬܐ. ܠܡܘܕܝ؟ ܒܥܠܬܐ ܙܝܕܬܐ ܓܘ ܬܘܩܦܐ ܙܘܥܝܐ. ܕܐܢܝ ܐܝܬܠܢ ܠܐܟܐ، ܠܕܐܢܐ ܓܫܡܘܢܐ ܕܝܗܒܐ. ܘܡܙܝܕ ܡܢ ܟܫܦܝܬܐ ܒܝܢ ܕܝܗܒܐ ܘܡܕܘܝܐ. إذن ܠܐܟܐ ܡܙܝܕ ܠܝ ܡܢ ܟܫܦܝܬܐ ܒܝܢ ܕܝܗܒܐ ܘܡܕܘܝܐ. ܐܢܐ ܝܠܗ ܬܠܬܐ ܥܒܘܕ̈ܐ ܐܝܬܠܢ ܠܐܟܐ. ܕܝܠܢ ܡܙܝܕܝ ܡܢ عملية ܕܝܗܒܬܐ. ܐܝܬܠܝ ܚܕܐ عملية ܐܚܪܬܐ ܠܐܟܐ. ܐܝܬܠܢ ܚܕܐ عملية ܐܚܪܬܐ ܠܐܟܐ ܝܠܗ عملية ܕܝܗܒܘܬܐ. ܝܠܗ عملية ܕܝܗܒܘܬܐ. ܒܬ ܡܚܙܢ ܡܘܕܝ ܝܠܗ. ܝܥܢܝ ܐܢܐ تعاريف ܝܠܗ. ܬܟܠܠܟ ܘܠܐ ܝܠܗ مسائل ܪܒܐ. ܡܕܟ ܠܘܟܘܢ ܡܘܕܝ ܝܕܥܢ ܓܘܗ. ܕܝܗܒܘܬܐ ܐܬܝܢ ܚܙܝܢ ܡܘܕܝ ܝܠܗ ܕܝܗܒܘܬܐ، ܡܨܝܢܘܬܐ ܕܝܗܒܬܐ. ܕܝܗܒܘܬܐ ܐܝܬܠܝ ܗܕܝܐ، ܐܝܬܠܢ ܗܕܝܐ ܕܝܗܒܘܬܐ. ܡܘܕܝ ܝܠܗ ܕܝܗܒܘܬܐ؟ ܡܨܝܢܘܬܐ ܕܝܗܒܬܐ. ܠܐ ܟܠܗ ܗܘܠܐ ܐܝܬܠܗ ܚܕܐ ܡܨܝܢܘܬܐ ܕܝܗܒܬܐ. ܝܥܢܝ ܡܘܕܝ ܡܢܕܝ؟ ܫܩܠܝ ܐܢܐ ܡܠܚܐ ܘܚܪܙܐ. ܡܠܚܐ ܐܝܬܠܗ ܕܝܗܒܬܐ ܚܝܠܢܬܐ ܓܘ ܡܝܐ، ܕܝܗܒܬ ܗܘܝܐ ܚܝܠܢܬܐ. ܐܠܐ ܐܢ ܐܢܐ ܫܩܠܝ ܚܪܙܐ ܠܝܬ ܠܗ ܕܝܗܒܬܐ ܚܝܠܢܬܐ. ܝܥܢܝ ܐܝܐ ܡܘܕܝ ܝܠܗ؟ ܡܨܝܢܘܬܐ ܕܝܗܒܬܐ، ܝܐ ܡܠܚܐ ܕܝܗܒܘܬܐ. ܡܠܚܐ ܐܝܬ ܠܗ ܕܝܗܒܬܐ ܚܝܠܢܬܐ، ܕܝܗܒܘܬܐ ܕܝܗ ܓܘܪܬܐ ܝܠܗ، ܐܘܐ ܝܠܗ ܡܨܝܢܘܬܐ ܕܝܗܒܬܐ ܕܝܗ ܒܨܘܪܬܐ، ܕܝܗܒܘܬܐ ܕܝܗ ܗܘܝܐ ܒܨܘܪܬܐ. إذن ܡܘܕܝ ܝܠܗ؟ ܝܠܗ ܟܡܝܘܬܐ ܐܢܢܩܝܬܐ ܡܢ ܗܘܠܐ ܠܡܛܪܣܬܐ. ܡܘܕܝ ܐܝܬܠܢ؟ ܫܪܝܐ ܡܣܒܥܐ. ܡܣܒܥܐ ܓܘ ܕܪܓܐ ܕܚܡܝܡܘܬܐ ܡܬܘܚܡܬܐ. ܓܘ ܕܪܓܐ ܕܚܡܝܡܘܬܐ ܡܬܘܚܡܬܐ. ܕܝܠܢ ܓܘ ܕܪܓܐ ܕܚܡܝܡܘܬܐ ܡܬܘܚܡܬܐ ܝܐܡܪܚ ܠܗ ܕܝܗܒܘܬܐ. ܡܘ ܝܐܡܪܚ ܠܗ؟ ܕܝܗܒܘܬܐ. ܐܢ ܐܬܝܢ ܫܩܠܢ ܚܕ ܛܘܦܣܐ ܠܕܝܗ، مثلا، ܕܐܡܪܚ ܕܝܗܒܘܬܐ ܕܐܝܬܠܝ ܠܐܟܐ ܕܫܟܪ ܝܠܗ 20 غرام، 204 غرام ܡܢ ܫܟܪ ܓܘ 100 غرام ܡܢ ܡܝܐ. ܓܘ 100 غرام ܡܢ ܡܝܐ، ܓܘ ܕܪܓܐ 20 ܣܠܝܙܝܐ. ܝܥܢܝ ܟܡܐ ܐܝܬܠܝ ܡܢ ܗܘܠܐ ܕܝܗܒܐ ܓܘ ܗܕܟܐ ܗܘܠ غرام ܡܢ ܡܝܐ، ܓܪܓ ܡܬܚܒܢ ܓܘ ܕܝܗ ܕܪܓܐ ܕܚܡܝܡܘܬܐ. إذن ܠܐܟܐ ܡܢ ܥܒܘܕܐ ܬܥܒܕܝ، إذن ܐܢܐ ܐܢ ܐܬܝܢ ܚܙܝܢ ܡܢ ܥܒܘܕܐ ܬܥܒܕܝ ܥܠ ܕܝܗܒܘܬܐ، ܐܢ ܐܬܝܢ ܚܙܝܢ ܝܠܗ ܕܪܓܐ ܕܚܡܝܡܘܬܐ. ܬܪܝ ܐܝܬܠܢ ܚܠܘܨܝܐ، ܐܢ ܗܘܐ ܠܐܟܐ ܡܘܕܝ؟ ܐܢ ܗܘܐ ܗܘܦܐ. ܐܢ ܗܘܐ ܗܘܦܐ ܕܝܗܒܐ. ܕܝܗܒܐ ܐܢ ܗܘܐ ܗܘܦܐ. ܘܚܠܘܨܝܐ ܐܢ ܗܘܐ ܗܘܦܐ. ܕܝܢ ܐܝܐ ܝܠܗ ܕܝܗܒܘܬܐ. ܕܝܗܒܘܬܐ. ܐܬܝܢ ܚܙܝܢ ܐܚܪܢܐ ܡܢ مصطلحات ܐܝܬܠܝ ܠܐܟܐ، ܫܩܠܢ ܐܚܪܢܐ ܡܢ مصطلحات ܐܝܬܠܢ ܫܩܠܚ ܠܗ ܐܚܪܢܐ، ܐܝܬܠܢܝ ܠܐܟܐ ܬܘܩܠܐ ܕܫܪܝܐ. ܐܢܐ ܝܠܗ مصطلحات ܕܥܒܪ ܐܠܢܝ ܕܝܕܥܢ ܐܢܐ ܡܘܕܝ ܝܠܗ. ܓܪܓ ܝܕܥܢ ܝܠܗ ܐܝܟܢܝܘܬܐ ܦܝܙܝܝܬܐ. ܐܝܟܢܝܘܬܐ ܦܝܙܝܝܬܐ ܫܘܐ ܓܘ ܣܘܪܗܒܐ ܕܐܝܬܠܢܝ ܐܝܕܝܘܬܐ ܥܡ ܣܘܪܗܒܐ ܕܐܢܝ ܐܝܬܠܢܝ ܠܐܟܐ ܕܬܪܓܠܬܐ. ܣܘܪܗܒܐ ܕܐܝܕܝܘܬܐ، ܐܝܟ ܫܪܝܐ ܗܘܐ ܠܐܟܐ، ܐܝܟ ܫܪܝܐ ܗܘܐ ܠܝ ܣܒܝܥܐ. ܐܬܝܢ ܚܙܝܢ ܐܕܫ̈ܐ ܕܫܪܝܐ. ܚܕ ملاحظة ܐܝܬܠܝ ܙܥܘܪܬܐ. ܠܝܬ ܐܚܝܢܘܬܐ ܒܝܢ ܕܝܘܬܐ ܘܕܝܝܘܬܐ. ܠܝܬ ܐܚܝܢܘܬܐ ܒܝܗ ܕܝܗ. ܕܠܬ، ܠܝܬ ܐܚܝܢܘܬܐ ܒܝܢ ܕܝܗ ܣܘܪܗܒܐ ܕܝܘܬܐ، ܒܝܢ ܣܘܪܗܒܐ ܕܝܘܬܐ، ܒܝܢ ܕܝܘܬܐ ܘܣܘܪܗܒܐ ܕܝܘܬܐ. ܕܝܘܬܐ ܕܗܘܠܐ ܛܡܝܡܐ. ܕܗܘܠܐ ܛܡܝܡܐ. ܐܬܝܢ ܗܕܝܐ ܚܙܝܢ ܐܕܫ̈ܐ ܕܐܢܝ ܐܝܬܠܢܝ ܠܐܟܐ، ܐܕܫ̈ܐ ܕܫܪܝܐ ܠܦܘܬ ܟܡܝܘܬܐ ܕܝܘܐ. ܡܘ ܐܕܫ̈ܐ ܕܫܪܝܐ ܐܝܬܠܢܝ ܠܦܘܬ ܟܡܝܘܬܐ ܕܝܘܐ؟ ܠܦܘܬ ܟܡܝܘܬܐ ܕܝܘܐ. ܕܝܘܐ ܗܘܐ ܒܟܡܝܘܬܐ ܡܠܝܢܬܐ، ܕܝܘܐ ܗܘܐ ܒܟܡܝܘܬܐ ܒܨܘܪܬܐ. ܝܢ ܕܝܘܐ ܗܘܐ ܠܢܝ ܠܐܟܐ. ܐܕܫ̈ܐ ܕܫܪܝܐ ܠܦܘܬ ܟܡܝܘܬܐ. ܬܠܬܐ ܐܕܫ̈ܐ ܡܢ ܫܪܝܐ، ܫܪܝܐ ܡܣܒܥܐ، ܫܪܝܐ ܠܐ ܡܣܒܥܐ، ܘܬܠܬܐ ܐܝܬܠܢܝ ܫܪܝܐ ܠܥܠ ܡܣܒܥܐ. ܗܕܝܐ ܐܬܝܢ ܚܙܝܢ ܐܘ ܩܕܡܝܐ ܫܪܝܐ ܡܣܒܥܐ. ܫܪܝܐ ܡܣܒܥܐ ܚܒܫ ܥܠ ܟܡܝܘܬܐ ܡܠܝܢܬܐ ܣܓܝܬܐ. ܡܠܝܢܬܐ ܣܓܝܬܐ ܚܕ ܡܢܕܝ ܝܢܐ. ܡܢ ܕܝܘܐ. ܡܢ ܕܝܘܐ. ܡܢ ܕܐܢܝ ܐܝܬܠܢܝ ܠܐܟܐ ܡܢ ܕܝܘܐ. ܫܪܝܐ ܚܒܫ ܥܠ ܟܡܝܘܬܐ ܒܘܫ ܒܨܘܪܬܐ ܡܢ ܕܝܘܐ ܡܢ ܐܝܬ ܓܘ ܫܪܝܐ ܡܣܒܥܐ. ܫܪܝܐ ܚܒܫ ܥܠ ܟܡܝܘܬܐ ܒܘܫ ܪܒܐ ܡܢ ܕܝܘܐ ܡܢ ܕܐܝܬ ܓܘ ܫܪܝܐ ܡܣܒܥܐ. ܓܘ ܫܪܝܐ ܡܣܒܥܐ ܐܝܬܠܢܝ ܠܐܟܐ. ܐܢܐ ܕܝܠܢܝ ܐܕܫ̈ܐ ܕܫܪܝܐ ܡܘܕܝ ܘܡܘܕܝ ܐܝܬܠܝ ܠܐܟܐ، ܘܥܡܠܝܬܐ ܕܝܗܒܬܐ ܘܥܡܠܝܬܐ ܕܝܗܒܐ ܐܝܬܠܝ ܠܐܟܐ. ܗܕܝܐ ܡܘܕܝ ܐܝܬܠܢܝ؟ ܐܝܬܠܢܝ ܐܚܢܝ ܠܐܟܐ ܚܕܟܡܐ ܡܥܒܕܢܝܬ̈ܐ ܐܝܬܠܢܝ، ܒܝܢ ܐܝܬܠܝ ܕܝܘܐ ܘܡܕܘܝܐ. ܡܥܒܕܢܘܬܐ ܕܐܝܬܠܝ ܐܢܐ ܒܝܢ ܕܝܘܐ ܘܡܕܘܝܐ. ܡܘܕܝ ܐܢܐ ܡܥܒܕܢܘܬܐ ܕܐܝܬܠܝ ܐܢܐ ܒܝܢ، ܝܥܢܝ ܐܝܬܠܗ ܡܘܕܝ ܚܕܟܡܐ ܗܘܠܐ ܐܝܬܠܗ ܕܝܘܬܐ ܓܘ ܡܝܐ ܘܚܕܟܡܐ ܗܘܠܐ ܠܝܬܠܗ ܕܝܘܬܐ ܓܘ ܡܝܐ. ܐܝܬܠܗ ܚܕܟܡܐ ܗܘܠܐ ܕܝܘܬܐ ܓܘ ܒܢܙܝܢ ܘܚܕܟܡܐ ܗܘܠܐ ܠܝܬܠܗ ܕܝܘܬܐ ܓܘ ܒܢܙܝܢ. ܡܘܕܝ ܝܠܗ ܥܠܬܐ ܕܐܘܐ ܡܢܕܝ؟ ܐܬܝܢ ܚܙܝܢ ܡܘܕܝ ܝܠܗ ܥܠܬܐ ܕܐܘܐ ܡܢܕܝ ܕܐܝܬܠܝ ܐܢܐ ܕܝܘܬܐ. ܐܝܬܠܢ ܡܥܒܕܢܘܬܐ ܡܚܠܦܢ̈ܐ ܒܝܢ ܕܝܘܐ ܘܡܕܘܝܐ. ܐܝܬܠܝ ܠܦܘܬ ܚܕ ܐܣܐ ܦܐܫ ܐܡܝܪܐ إنه ܕܡܝܢ̈ܐ ܡܕܘܝ، ܡܕܡܝܢ̈ܐ، ܡܕܡܝܢ̈ܐ ܕܝܘܝ، ܡܕܡܝܢ̈ܐ ܕܡܝ ܐܠܝ. ܐܝܐ ܠܦܘܬ ܕܐܘܐ ܐܣܐ ܦܝܫܝ ܥܡܠܝܬܐ ܬܘ ܡܘܬܪܢܐ ܐܠܢ ܓܘ ܥܡܠܝܬܐ ܕܝܗܒܬܐ ܕܗܘܠܐ ܓܘ ܗܘܠܐ ܐܚܪܢܐ. ܣܒܪܬܐ ܝܠܗ، ܝܠܗ ܐܣܐ ܠܣܒܪܬܐ ܕܝܗܒܬܐ ܕܗܘܠܐ ܓܘ ܗܘܠܐ ܐܚܪܢܐ. إذن ܐܬܝܢ ܚܙܝܢ ܥܠ ܡܐܝ ܬܟܠܐ ܥܡܠܝܬܐ ܕܐܘܐ، ܐܝܬܠܢ ܕܝܗܒܬܐ. إذن ܠܐܟܐ ܥܡܠܝܬܐ ܕܝܗܒܬܐ ܗܘܠܐ ܓܘ ܗܘܠܐ ܐܚܪܢܐ ܬܟܠܐ ܥܠ ܚܕ ܐܕܫܐ ܕܐܣܪܐ. ܚܕ ܐܕܫܐ ܕܐܣܪܐ. ܐܕܫܐ ܕܐܣܪܐ ܕܐܝܬܠܝ ܓܘ ܕܝܘܐ ܕܡܝܐ ܐܠܗ ܕܐܝܬܠܢ ܠܐܟܐ ܓܘ ܡܕܘܝܐ ܐܠܗ. ܬܪܝ ܩܘܛܒܝܘܬܐ. ܕܐܢܝ ܐܝܬܠܢ ܕܩܬܬܐ. ܬܠܬܐ ܐܝܬܠܢ ܠܐܟܐ ܚܝܠܐ ܒܢܝܢܝܐ ܒܝܢ ܕܝܘܐ ܘܡܕܘܝܐ. إذن ܠܐܟܐ ܐܢܐ ܝܠܗ ܬܠܬܐ ܡܢܕܝܢ̈ܐ ܬܟܠܐ ܐܠܗ ܕܝܗܒܬܐ ܕܕܝܘܐ ܓܘ ܡܕܘܝܐ. ܕܐܢܝ ܕܝܗܒܬܐ ܕܕܝܘܐ ܓܘ ܡܕܘܝܐ. ܐܬܝܢ ܚܙܝܢ ܠܐܟܐ. ܟܠܗ ܐܝܬܠܢ ܠܐܟܐ. ܟܠܗ ܡܪܟܒܐ ܩܘܛܒܝܐ ܐܝܬܠܢ، ܕܝܗܒܬܐ ܕܗܘܠܐ ܩܘܛܒܝܐ، ܓܘ ܕܐܢܝ ܐܝܬܠܢ ܠܐܟܐ ܐܝܘܢܝܐ ܓܘ ܫܪܝܐ ܡܝܝܐ. ܟܠܗ ܡܪܟܒܐ ܐܝܘܢܝܐ ܘܡܪܟܒܐ ܐܝܬܠܢ ܠܐܟܐ ܩܘܛܒܝܐ ܐܝܬܠܗ ܕܝܗܒܬܐ ܓܘ ܡܝܐ. ܐܝܬܠܗ ܡܘ؟ ܐܝܬܠܗ ܕܝܗܒܬܐ ܓܘ ܡܝܐ. ܟܠܗ ܡܪܟܒܐ ܩܘܛܒܝܐ ܐܝܬܠܗ ܕܝܗܒܬܐ ܓܘ ܡܝܐ. ܕܐܢܝ ܟܠܗ ܡܪܟܒܐ ܐܝܘܢܝܐ ܐܝܬܠܗ ܕܝܗܒܬܐ ܓܘ ܡܝܐ. مثلا ܫܩܠܢ ܫܟܪ. ܠܐܟܐ ܐܝܬܠܗ ܕܝܗܒܬܐ، ܐܝܬܠܢ ܠܐܟܐ ܡܠܚܐ ܐܝܬܠܗ ܕܝܗܒܬܐ ܓܘ ܡܝܐ. ܐܝܬܠܗ ܡܘܕܝ ܐܝܬܠܗ ܕܝܗܒܬܐ ܐܢܐ ܡܪܟܒܐ ܓܘ ܡܝܐ؟ ܥܠܬܐ ܩܘܛܒܝܘܬܐ ܕܐܝܬܠܗ ܡܝܐ، إنه ܡܝܐ ܐܝܬܠܗ ܩܘܛܒܝܘܬܐ. ܐܝܐ ܡܝܐ، ܩܘܛܒܝܘܬܐ ܕܡܝܐ، ܐܝܬܠܗ ܚܝܠܐ إنه ܡܨܐ ܓܪܫ ܐܝܘܢ̈ܐ ܕܐܝܬܠܢ ܡܢ ܪܘܟܒܐ ܒܠܘܪܝܐ ܕܐܝܬܠܗ، ܐܢܝ ܐܝܬܠܢ ܠܐܟܐ ܐܘܐ ܡܪܟܒܐ ܐܝܘܢܝܐ. ܫܩܠܢ ܗܕܟܐ ܡܨܐ ܥܠ ܙܓܝܬܐ ܕܐܝܬܠܢ ܠܐܟܐ ܚܝܠܐ ܕܢܬܦܬܐ ܕܐܝܬܠܢ ܓܘ ܪܘܟܒܐ ܐܝܘܢ. ܥܠܬܐ ܩܘܛܒܝܘܬܐ ܡܝܐ ܡܨܝܢܬܐ ܝܠܗ ܠܙܓܝܬܐ ܥܠ ܚܝܠܐ ܕܢܬܦܬܐ ܒܝܢ ܐܝܘܢ̈ܐ ܓܘ ܒܠܘܪܐ ܕܡܪܟܒܐ. ܘܓܪܫܬܐ ܐܝܘܢ̈ܐ ܠܨܘܒܐ. ܐܢ ܐܬܝܢ ܚܙܝܢ، ܢܫܩܠ ܠܝ ܐܢܐ ܠܐܟܐ NaCl، ܐܘ ܝܠܗ ܓܠܘܙܐ، ܐܘ ܣܝܘܡ. ܕܪܚ ܠܗ ܓܘ ܡܝܐ، ܡܝܐ ܡܘܕܝ ܐܝܬܠܢܝ؟ OH، OH، O. ܐܬܝܢ ܚܙܝ ܡܘ ܥܒܕ؟ ܠܐܟܐ ܟܪܚ ܒܕܩܬܬܐ ܕܡܝܐ. ܕܗܘ ܕܐܬܐ ܩܘܪܒܐ ܕH، ܕܐܬܐ ܩܘܪܒܐ ܕNa، ܗܘ ܓܠܘܙܐ ܝܠܗ. ܫܚܘܢܬܐ ܓܠܘܙܬܐ ܐܬܝܐ ܩܘܪܒܐ ܕܫܚܘܢܬܐ ܣܝܘܡܬܐ. ܘܫܚܘܢܝܬ̈ܐ ܣܝܘܡ̈ܐ ܐܬܝ ܩܘܪܒܐ ܕܫܚܘܢܝܬ̈ܐ ܓܠܘܙ̈ܐ. ܕܝܠܢ؟ ܡܘܕܝ ܐܝܬܠܗ ܚܝܠܐ ܡܨܝܐ ܓܪܫܐ ܠܗ. ܐܝܕܢ ܠܐܟܐ ܕܐܬܝܐ N ܣܝܘܡܐ ܫܚܘܢܬܐ ܕܗܘܐ ܟܪܝܚܐ ܒܡܝܐ، ܕܩܬܐ ܩܛܒܝܘܬܐ ܕܡܝܐ ܘH ܕ O ܗܘܝܐ ܩܘܪܒܐ ܕܝܗ، ܗܕܟܐ ܗܘܝܐ ܠܢܝ. ܟܪܚܝ ܒܕܩܬܬܐ ܕܡܘܕܝ ܐܝܬܠܢܝ ܠܐܟܐ ܒܡܝܐ، ܟܠ ܚܕ ܘܨܘܒܐ ܕܝܗ. ܐܝܬܠܢܝ ܐܢܝ ܘCl ܦܐܫ ܠܐܟܐ ܩܘܪܒܐ ܕH، ܣܝܘܡܐ ܐܝܬܠܢܝ ܠܗ ܡܐܟܐ H، ܐܝܐ O ܓܠܘܙܬܐ، ܗܕܟܐ ܦܐܫ ܠܢܝ ܟܪܝܚܐ ܒܕܩܬܬܐ ܕܡܝܐ. ܝܥܢܝ ܡܨܐ إنه ܩܛܒܝܘܬܐ ܕܐܝܬܠܝ ܠܐܟܐ ܕܡܝܐ ܓܪܫܐ ܠܗ ܐܝܘܢ̈ܐ ܡܢ ܪܘܟܒܐ ܒܠܘܪܝܐ ܘܦܐܫ ܟܪܝܚܐ ܒܕܩܬܬܐ ܕܡܝܐ. ܐܝܕܢ ܐܝܐ ܥܡܠܝܬܐ ܕܟܪܚܬܐ ܒܕܩܬܬܐ ܕܡܝܐ ܝܠܗ ܦܝܫܐ ܩܪܝܬܐ ܠܢܝ ܥܡܠܝܬܐ ܕܡܘܕܝ ܐܝܬܠܢܝ؟ ܡܢ ܡܝܥܬܐ، ܦܝܫܐ ܩܪܝܬܐ ܠܢܝ ܡܝܥܬܐ. ܐܝܕܢ ܐܝܬܠܝ ܡܝܥܬܐ ܝܠܗ ܥܡܠܝܬܐ ܡܘܕܝ ܐܝܬܠܢܝ؟ ܝܠܗ ܥܡܠܝܬܐ ܕܟܪܚܬܐ ܕܩܬܬܐ ܕܡܝܐ ܒܐܝܘܢ̈ܐ ܕܡܪܟܒܐ. ܥܡܠܝܬܐ ܕܟܪܚܬܐ ܕܩܬܬܐ ܕܐܝܘܢ̈ܐ ܐܝܬܠܢܝ ܡܘܕܝ؟ ܡܝܐ، ܒܐܝܘܢ̈ܐ ܕܩܬܬܐ ܕܡܝܐ ܝܐܡܪܚ ܠܗ ܡܘܕܝ؟ ܡܝܥܬܐ. ܐܢܐ ܐܝܘܢ̈ܐ ܦܝܫܝ ܟܪܝܚܐ ܒܕܩܬܬܐ ܕܡܝܐ، ܡܘ ܝܐܡܪܚ ܠܗ؟ ܡܝܘܐ̈ܐ. ܡܝܘܝܐ. ܐܝܕܢ ܡܝܘܝܐ ܡܘܕܝ ܝܠܗ؟ ܝܠܗ ܐܢܐ ܐܝܬܠܢܝ ܠܐܟܐ ܐܝܘܢ̈ܐ ܟܪܝܚܐ ܒܕܩܬܬܐ ܕܡܝܐ. ܡܝܘܝܐ. ܐܝܕܢ ܡܘܕܝ ܝܠܗ ܡܝܘܝܐ؟ ܝܠܗ ܐܝܘܢ̈ܐ ܟܪܝܚܐ ܒܕܩܬܬܐ ܕܡܝܐ. ܕܝܠܗ ܝܠܗ ܡܝܘܝܐ. ܟܠ ܡܝܘܝܐ ܝܠܗ ܐܢܐ ܐܝܘܢ̈ܐ ܟܪܝܚܐ ܒܕܩܬܬܐ ܕܡܝܐ. ܥܡܠܝܬܐ ܕܐܝܬܠܢܝ ܠܐܟܐ ܟܪܚܬܐ ܝܢ ܦܪܫܬܐ ܕܐܝܘܢ̈ܐ ܡܢ ܕܩܬܬܐ ܕܐܝܬܠܢܝ، ܡܢ ܕܩܬܬܐ ܡܢ ܪܘܟܒܐ ܒܠܘܪܝܐ، ܐܝ ܣܥܪܢܘܬܐ ܝܐܡܪܚ ܠܗ ܣܥܪܢܘܬܐ ܕܡܝܥܬܐ. إنه ܓܪܫܐ ܕܩܬܬܐ ܕܡܝܐ ܡܢ، ܓܪܫܐ ܠܗ ܐܝܘܢ̈ܐ ܡܢ ܪܘܟܒܐ ܒܠܘܪܝܐ. ܘܕܪܣܐ ܕܐܬܐ ܡܟܡܠܚ ܠܗ ܕܪܣܐ ܕܝܠܗ ܦܝܫܐ ܓܘ ܕܐܘܐ ܣܗܡܐ. ܗܘܝܬܘܢ ܒܣܝܡ̈ܐ ܠܡܨܝܬܘܟܘܢ ܠܐܟܐ.